ມາໄດ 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 ມາເດີ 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 ມາໄດ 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 ມາວະ ມາເກັບຜັກນຳກັນເດີພີ່ນ້ອງ. ມື້ນີ້ຊິເກັບຜັກຫອມຊີຈ້າ. ມື້ນີ້ຊິເຮັດກຸ້ງແຊ່ນ້ຳປາຈ້າ. ກ່ອນອື່ນເຮົາກໍຊິເຂົ້າສວນເກັບຜັກກ່ອນເນາະຈ້າ. ຜັກຂອງເຮົານີ້ກະໃຫຍ່ເຕີບ ພໍດີເກັບກິນແລ້ວ. ອັນນີ້ຄືຜັກຫອມປ້ອມ ຫຼືວ່າຜັກຊີນັ້ນເອງ. ເຮົາກະເກັບຫຼາຍເຕີບຄ່ະພີ່ນ້ອງຄ່ະ. ແລ້ວເຮົາກໍຊິເກັບຜັກສະຫຼັດສີມ່ວງກັບສີຂຽວນຳ. ຈັກແມ່ນຜັກອີ່ຫຍັງບຸນີ້ ເປັນຫົວສີຫຍອງໆດອກ. ປູກງ່າຍໆ ອັນນີ້ນະ ທົນພ້ອມ ບໍ່ເປື່ອຍ ດູແລບໍ່ຍາກຈ້ະ. ແລ້ວເຮົາກະຊິໄປເກັບຜັກສະຫຼັດສີຂຽວຕໍ່ຈ້າ. ເອົາຢ່າງລະເຫງົ້າເນາະຄ່ະ ເພາະວ່າມັນຫຼາຍເຕີບຄ່ະພີ່ນ້ອງ ເຫງົ້າໜຶ່ງກໍໄດ້ຫຼາຍເຕີບ. ເຮົາກະຊິເກັບຜັກສະຫຼັດສີຂຽວຂອງເຮົາເນາະຄ່ະມື້ນີ້. ມັນພໍດີເກັບແລ້ວພີ່ນ້ອງ ຖ້າເກີດວ່າບໍ່ເກັບກິນຕອນນີ້ ມັນຊິແກ່ແລ້ວມັນຊິຂົມ ກໍເລີຍເກັບເລີຍຈ້າ ຢ່າງລະເຫງົ້າ. ແລ້ວເຮົາກໍຊິໄປລ້າງຜັກຈ້າ. ອັນນີ້ເຮົາເດັດເອົາເປັນກ້ານເນາະຄ່ະ ບໍ່ໄດ້ຕັດເປັນເຫງົ້າ. ເບິ່ງຊົງແລ້ວເປັນຕາຊິປົ່ງຍາວຂຶ້ນມາອີກຢູ່ ກໍເລີຍເດັດເອົາ ເດັດເອົາເປັນກ້ານໆ ບໍ່ໄດ້ຕັດເຫງົ້າຄືອັນຜັກສະຫຼັດອັນນັ້ນ. ອັນນີ້ຜັກກາດແກ້ວວ່າຊັ້ນ. ເຮົາກໍຫົດນ້ຳໄປ ບັດນີ້ເຮົາຊິມາລ້າງຜັກກ່ອນເນາະ. ກະຜັກຂອງເຮົານີ້ກະຊິລ້າງ ລ້າງກະບໍ່ຍາກດອກ ເພາະວ່າຜັກປອດສານເນາະຈ້າ ລ້າງເອົາຂີ້ດິນອອກຊື່ໆ. ສາຍຢາງຂອງເຮົານີ້ກະສາຍຢາງນ້ອຍ ແຕ່ວ່ານ້ຳແຮງໆ ແຕ່ວ່າກອກນ້ຳຂອງເຮົາຈັກເປັນຫຍັງ ນ້ຳເບົາໆ ຊິໄດ້ປ່ຽນໃໝ່ຢູ່ດອກ ສົງໄສເບິດອາຍຸໄຂການໃຊ້ງານແລ້ວ. ເປີດນ້ຳລ້າງຜັກບໍ່ສະໃຈ ກໍເລີຍດຶງສາຍຢາງມາໃສ່ແທນຈ້າ ເພາະວ່າກອກນ້ຳມັນເບົາໂພດຈ້າພີ່ນ້ອງ ຂີ້ດິນເລີຍຊິບໍ່ອອກ ກໍເລີຍດຶງສາຍຢາງມາລ້າງຊະເລີຍ ຊິໄດ້ສະໃຈໃນການລ້າງຜັກຂອງເຮົາ. ຂີ້ດິນກໍບໍ່ຫຼາຍດອກເນາະຄ່ະ. ລ້າງເສັດແລ້ວ ເຮົາລືມເດ້ນີ້ ເຮົາກໍມາຫົດຜັກກ່ອນເນາະຈ້າ. ຫົດນ້ຳຜັກສາກ່ອນ ໃສ່ຊຸດອັນນີ້ມາຫົດຜັກ ພໍປານວ່ານົກຂຸມເຂົ້າສວນເອົາໂລດ. ອັນນົກຂຸມ ເຫັນນົກຂຸມກໍຊິວ່າ ເອົາໝູ່ກູມາແຕ່ໃສນໍ ວ່າຊັ້ນ. ເບິ່ງເຈົ້າຂອງໃສ່ກະໂປງຍາມໃດລະຄືນົກຂຸມນີ້ລະ. ແຕ່ກະຊ່າງມັນເຖາະຈ້າ. ປະ ໄປກັນຕໍ່. ເຮົາລືມເກັບຜັກອັນສະລະແໜ່ຈ້າພີ່ນ້ອງ. ຫົດນ້ຳຜັກສາກ່ອນ ດຽວຊິໄປເກັບຜັກສະລະແໜ່ອີກ. ຫົດນ້ຳໃຫ້ຊຸ່ມຊື່ນສາກ່ອນ ຫົດນ້ຳຍາມມື້ເຊົ້າມື້ແລງຈ້າ. ບາງເທື່ອກະມື້ໃດບໍ່ວ່າງກະໄດ້ຫົດເທື່ອດຽວຍາມມື້ເຊົ້າຈ້າ. ຖ້າມື້ເຊົ້າບໍ່ໄດ້ຫົດກະຊິມາຫົດຍາມມື້ແລງ ແລ້ວແຕ່ສະຖານະການ. ເພາະວ່າງານຂອງເຮົານີ້ກະລັດຄິວຫຼາຍຊ່ວງນີ້ ກະເລີຍບໍ່ໄດ້ຄ່ອຍດູແລປານໃດຄ່ະ ປູກຖິ້ມໄວ້. ມື້ໃດວ່າງກະຊິມາໃສ່ຂີ້ແກບ ຂີ້ແກບເນົ່າຄ່ະພີ່ນ້ອງ ກັບຝຸ່ນບໍ່ໄດ້ຫຼາຍດອກ ເອົາມາຂີ້ເລື່ອຍຂີ້ແກບປະສົມກັນໝັກໄວ້ ແລ້ວກະເອົາມາໃສ່ຈ້າ ກະເລີຍງາມຢູ່. ແຕ່ວ່າຜັກ